སྐུ་གཟུགས་བཟང་པོ་ལགས། ཧིང་ལས་ར་ཝིད་ཡུ་སི་སི་ཛན་2གི་ལས་རིམ་འདི་ནང་གཟིགས་པ་བདེ་ལེགས་ཟེར་ཞུ་གེ། ཏེ་ཧིང་ལས་ར་ཝིད་ཡུ་སི་གི་ལས་རིམ་ནང་ལུ་རྒྱབ་སྐྱོར་གནང་མི་འདི་ག་ར་སྨོ་ཟེར་སླབ་པ་ཅིན་ཏེ་ནཱ་ཨོ་ལ་ཁ་ལུ་ཡོད་མི་ཨོ་རྒྱན་ཧོ་ཊེལ། དེ་བཟུམ་སྦེ་ར་མར་ཡུ་ཨེསི་ནང་བཞུགས་མི་ང་རའི་ཆ་རོགས་འདི་ཚུ། ཏེ་འདི་དང་ཅོག་ར་འཐདཔ་སྦེ་ནཱ་ཐིམ་ཕུག་ལུ་ཡོད་མི་ངེའི་ཆ་རོགས་འདི་ཚུ་ག་ར་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཧིང་ལས་ར་ཝིད་ཡུ་སི་གི་སྤྲོ་བ་གི་ལས་རིམ་འདི་ནཱ་བུ་གིས་ག་ཏེ་གཟིགས་ཚུགསཔ་སྨོ་ཟེར་བ་ཅིན་ཨོ་རྒྱན་ཆོས་སྒྲོན་ཡུ་སི་ཟེར་ཡུ་ཊུབ་ནང་ལུ་ཅེ་ནལ་ཅིག་ཡོད། Subscribe, share and like འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ད་ད་རིས་ང་གིས་ནཱ་ལུ་མགྱོནམ་ག་ཞུ་སྟེ་ཡོདཔ་སྨོ་ཟེར་སླབ་པ་ཅིན་ཏེ་སྨན་ཆུང་བུམོ་ཡོངས་ཀྱིས་དགའ་མི་གནམ་མེད་ས་མེད་ལྕོགས་གྲུབ་ཅན་གྱི་འཁྲབ་རྩེདཔ་ཨེཀ་ཊར་ཨིན། ཁོ་ར་འདི་པྲོ་ཌིའུ་སར་ཌའི་རེཀ་ཊར་ཨེན་ཊར་པི་རི་ནར་ལོ་ཡར་ཏེ་ད་གནམ་མེད་ས་མེད་མཱལ་ཊི་ཊེ་ལེན་ཊེཌ་ཨེཀ་ཊར་ཅིག་ནཱ་ཞུ་སྟེ་ཡོད་ཟེར་ཞུ་ནི་ལགས། རྟ་མགྲིན་བསོད་ནམས་བྱོན་པ་ལེགས་སོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ཨོ་རྒྱན། ཏེ་ནཱ་གི་ད་ཧིང་ལས་ར་ཝིད་ཡུ་སི་གི་ཏེ་སི་ཛན་2ཏེ་ད་ད་རིས་ཨེ་པི་སོཌ་མཇུག་འདི་ལཱསཊ་ཨེ་པི་སོཌ་ནང་ལུ་ཏེ་ང་ནཱ་ལུ་མགྱོནམ་སྦེ་འོང་ནི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གིས་ཐེངས་ཐེངས་ར་བལྟ་དོ through YouTube channel and it's very entertaining ལགས། It's captivating, so please keep up the good work. Thank you. ཏེ་ད་རིས་ངེའི་ལཱསཊ་ཨེ་པི་སོཌ་ནང་ཏེ་ང་གིས་ཞུ་ཅི་སྨོ། ནཱ་གིས་བྱོན་གནང་དོ། ནཱ་གནམ་མེད་ས་མེད་བི་ཟི་འདུག། ཨིན་དེ་འབད་ཞུ་རུང་ཏེ་ང་གིས་ཞུ་ཙམ་ཅིག་ནཱ་བྱོན་གནངམ་ད་གནམ་མེད་ས་མེད་སེམས་དགའ་ཡི། བཀའ་དྲིན་ཆེ། ཏེ་ད་ནངས་པ་ག་ཅི་ར་མཛད་དོ། ཨོ་རྒྱན། ད་ང་བཅས་ར་མ་པ, of course the economy is very fragile. ད་ནངས་པ་ང་བཅས་ར་འབྲུག་ལུ་མ་རྐྱངམ་ཅིག་མེན་པར་འཛམ་གླིང་གི་རྒྱལ་ཁབ་ནང་ལུ་ང་བཅས་ར་དཔལ་འབྱོར་ཨ་ཙི་འཇམ་ཅུག་ཅུ་ཚ་སི་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ལཱ་ཁག་འདི་བཏངམ་མས། ཨིན་རུང་ད་ཚོང་ལཱ་ཨ་ཙི་ཅིག་ད་མ་འབད་བར་མི་བཏུབ་པས། འབད་ར་འབད་དགོ་པས། ད་ཨ་ནི་འབད་ནི་འདི་གིས་ད་ང་ནི་རི་ཨེལ་ཨེསི་ཊེཊ་གི་ལཱ་ལགས། We deal with lands and houses and vehicles. བཙོང་ནི་ཉོ་ནི་ད་ཨ་ནི་ཚུ་ད་ང་བཅས་ཀྱིས་འབད་དོ་ལགས། རྟ་མགྲིན་བསོད་ནམས་རི་ཨེལ་ཨེསི་ཊེཊ་ཟེར། ད་ང་ར་གིས, I'm pursuing law firm as well. I'm working as a private lawyer these days and we're legally advising mostly. ད་ཨ་ནི་འབདཝ་ད་ད་གློག་བརྙན་འདི་ད་ང་ར་གིས་ཧེ་མ་ལས་ར་སྤྲོ་བ་འདི་ར་གློག་བརྙན་འབད་ནི་འདི་གིས་ད་ཤུགས་ཆེ་ཤོས་ཤུགས་ཆེ་ཤོས་ཅིག་འདི་ད་གློག་བརྙན་ཁ་ཐུག་ར། ཏེ་ད་ཨ་ནི་གློག་བརྙན་གཉིས་གསུམ་ཅིག་འཆར་གཞི་བརྩམ་དོ་ལགས། ལགས་སོ། ཏེ་ད་གློག་བརྙན་འདི་ད་ནཱ་གིས་ཀོན་ཊི་ནིའུ་བཟོ་བའི་སྒང་ར་འདུག་སྨོ་ལགས། ཏེ་ག་ར་ལེགས་ཤོམ་འགྱོ་སྟེ་འདུག། ཏེ་ད་གློག་བརྙན་བཟོ་བའི་སྐབས་ལུ་སྨོ་ལགས། ཏེ་ད་ཁྲིད་ཁྲིད་སྐབས་གློག་བརྙན་རང་གིས་བཟོཝ་ད་པ་པི་ས་ཡོད་མེད་ཟེར་མནོ་བཟོ། ཏེ་ཁྲིད་ཁྲིད་སྐབས་ཧོལ་ནང་ལྷོདཔ་ད་ལ་ལུ་ཅིག་ལེགས་ཤོམ་འགྱོ་ལ་ལུ་ཅིག་ལེགས་ཤོམ་འགྱོ་མི་བཏུབ་པས། ཏེ་ཨ་ནི་འབདཝ་ད་ནཱ་གི་རི་ཨེཀ་ཤཱན་ག་དེ་སྦེ་སྨོ་ལགས། ཨ་ནི་ཅིག། ལགས། ད་མ་པ་ད་ལྟོ་ཚུན་ཚོད་གློག་བརྙན་བཟོ་མི་ཚུ་འདི་ཏེ་དཀོན་མཆོག་གསུམ་གྱི་བཀའ་དྲིན་ལས་དེ་ལས་ཏེ་ང་བཅས་ར་མི་སེར་གྱི་རྒྱབ་སྐྱོར་ལས་ཏེ་ལེགས་ཤོམ་འགྱོ་སྟེ་ར་ཡོད། ད་མང་ཤོས་ཅིག་ཏེ་ང་ར་གིས་བཟོ་མི་གློག་བརྙན་ཚུ། ཏེ་ཨིན་རུང་ཡང་ཁྲིད་ཁྲིད་སྟབས་ལས་བདེ་བ་གིས་སྦེ་ཨ་ཙི་སྦེ་གལ་སྲིད་ག་དེམ་ཅིག་སྦེ་ཏེ་ད་ལས་ཕར་འགྱོ་མ་བཏུབ་སྟེ་འབད་དེ་འབད་རུང་ཡང་མི་གིས་ལེགསམ་ཅིག་སླབ་རུང་ཡང་བཀའ་དྲིན་ཆེ་ཟེར་ཨིན་ལགས། ཏེ་རོགས་བཟོཝ་ཅིག་སླབ་སྟེ་འབད་རུང་ཡང་བཀའ་དྲིན་ཆེ་ཟེར་མི་ཅིག་བ་ལྷགཔ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ར་མི་འདི་སེམས་ཅིག་དགའ་དགོ་རུང་སེམས་ཅིག་ཤི་དགོ་རུང་ཕར་ཧོངས་མ་གི་ཧེ་མའི་གི་གཏམ་འདི་དང་བཙོག་པའི་གི་གཏམ་འདི་མེན་མས་པ་ལགས། ནང་སྐོར་ལས་རང་གིས་འདི་ལུ་གདོང་ལེན་ག་དེ་འབད་ཡོད་ན། ངོ་མ་འདི་ནང་ན་གི་རྡོག་རྡོག་འདི་ར་ཨིན་མས། ད་ཨ་ནི་འབདཝ་ད་མཐུན་རྐྱེན་དང་ཨ་ཙི་རེ་ཨ་ནི་འབད་ནི་འདི་དཀོན་མཆོག་གསུམ་འདི་སེམས་ཁར་དྲན་ནི་འདི་གིས་དེ་བཟུམ་ནང་འདི་ད་གནམ་མེད་ས་མེད་ཅིག་ལེགས་ཤོམ་འགྱོ་རུང་བཟོཝ་འགྱོ་རུང་ཁྱད་པར་འདི་མིན་འདུག་ལགས། ད་ད་ལས་ཕར་གྱི་འདི་ང་ར་གིས་བརྩོན་ཤུགས་བསྐྱེད་དེ་གིས་འབད་ནི་ཨིན་ཟེར་མི་ཅིག་ཏེ་འདི་ར་ཨིན་ཟེར་ཞུ་ནི། ལགས་སོ། ཏེ་ད་ནཱ་གིས་ཌའི་རེཀ་ཤཱན་ཡང་གནང་དོ་སྨོ་ཤིག། ད་ཨ་ནི་འབད་འབདཝ་ད་ཨེཀ་ཊར་སྦེ་སྡོད་ནི་འདི་རྐྱངམ་ཅིག་དྲག་པས་གོ། ཏེ་ད་ག་ར་རང་གིས་སི་ཀིརིཔ་རང་གིས་བྲིས་ཌའི་རེཀ་ཤཱན་ཡང་རང་གིས་རྐྱབ། ཨ་ནི་འབདཝ་ད་དཀའ་ངལ་ག་དེ་སྦེ་ཐོནམ་མས་ལགས། གདོང་ལེན་ཅིག་ག་དེ་སྦེ་འབད་དོ་ག་ཨ་ནི་ཅིག། ལགས་ལགས། It is of paramount importance that we pursue things in a very meticulous way ལགས, and in a very determined way. ད་ག་ཅི་སྨོ་ཟེར་བ་ཅིན་ལཱ་འདི་འགོ་བཙུགས་བཞག། ཏེ་མགུ་ཆུ་བ་གདོང་བདའ་སྦེ་མ་འབད་བ་ཅིན་ཏེ་ཕྱག་ཁོབ་སྦེ་ལུས་མས་པ། ད་མང་ཆེ་བ་ཅིག་གཅིག་ཁར་སྦེ་འབདཝ་ད་དཀའ་ངལ་འདི་འདུག། ཨ་ཙི་མངམ་སྦེ་བཀྲམ་ད་པ་ཅིན་མནོ་བསམ་གཅིག་གིས་མེན་པར་གཉིས་གསུམ་བཞི་གིས་བཏང་དགོ་པ་གང་ལས་མི་གཅིག་མེན་སྨོ་ཤིག་ལགས། ཨ་ཙི་ལཱ་ཁག་འདི་རྐྱབ་མས་ལགས། དེ་འབདཝ་ད་འབད་མ་ཚུགས་པའི་དཔེ་འདི་མི་སྲིད་པས། རང་གི་ཨ་ནི་སྡེ་ཚན་ཊིམ་འདི་སྒྲིང་སྒྲིང་དགོ་པས་ལགས། ཏེ་ཊིམ་འདི་རང་གིས་ར་གདམ་འཐུ་འབདཝ་ད་སྒྲིང་སྒྲིང་ཅིག་འཚོལ་ད་པ་ཅིན་ཏེ་གནམ་མེད་ས་མེད་དཀའ་ངལ་མི་འབྱུང་མས། ཏེ་ད་ནཱ་གིས་འབད་བ་ཅིན་འཁྲབ་རྩེདཔ་རྐྱངམ་ཅིག་སྦེ་རྩེཝ་ད་ད་ཨ་ནི་བཀོད་ཁྱབ་སྦེ་རྩེཝ་ད་མ་པ་དཀའ་ངལ་དང་གདོང་ལེན་འདི་ཐོནམ་མས། ཨིན་དེ་འབད་ས་ཅིག་རུང་ད་ཉམས་མྱོང་ལས་བརྟེན་ཏེ་གིས་སྦེ་བཀོད་ཁྱབ་འབདཝ་ད་ཐེངས་མ་གཅིག་སྦེ་འཛོལ་ཅིག་བཀོད་ཁྱབ་འབད་ནི་འདི་བར་ན་ཌི་ཕ་རེནསི་གནམ་མེད་ས་མེད་འདུག་ཟེར་མས་སྨོ་ལགས། ཨ་ནི་ཨིན་མས་མེན་ན་སྨོ་ཤིག། ཨིན། དེ་སྦེ་ཨིན་ལགས། ཨ་ནི་སྦེ་ཨིན་ལགས། ཏེ་ད་ནཱ་གིས་ད་ཌའི་རེཀ་ཤཱན་ཡང་གནང་ཡི། ཏེ་གློག་བརྙན་ག་དེམ་ཅིག་དེ་ཅིག་གནང་ཡི་ལགས་ཌའི་རེཀ་ཤཱན། ད་ང་བཅས་ར་ནི་འབྲུག་གློག་བརྙན་ཚོགས་པ་དང་གཅིག་ཁར་ཐོ་བཀོད་འབད་རེ་ཇིས་ཊར་འབད་དེ་གིས་ཏེ་ལགས། ཌའི་རེཀ་ཤཱན་ གཉིས་པ་ཨིན་མས་ལགས། གུ་རུ་རིན་པོ་ཆེ་མཁྱེན་ནོ་འདི་དང་པ་སྦེ་བཞག་དགོ་པས། ག་ཅི་སྨོ་ཟེར་ཧེ་མ་ཅིག་འདི་འབད་བཟུམ་ཅིག་བཏབ་ཅི། དེ་འབདཝ་ད་ཡར་འབྲུག་གློག་བརྙན་ཚོགས་པ་དང་གཅིག་ཁར་དོ་ཁ་མ་འབད་རེ་ཇིས་ཊར་ཡང་མ་འབད་དེ་སྦེ་རྩེདམོ་བཟུམ་སྦེ་ཡར་སོང་ནུག་པ་ལགས། ཏེ་ཨ་ནི་འདི་ཆ་མི་ཚང་ས་ཅིག་སྦེ་ཨིན་མས། ཏེ་དང་པ་འདི་ཨོ་ཕི་ཤལ་ལི་ཕརསཊ་ཌའི་རེག་ཤཱན་འདི་གུ་རུ་རིན་པོ་ཆེ་མཁྱེན་ནོ་ཟེར་མི་འདི་ལགས། ཏེ་དེ་རུང་མ་པ་འདི་ཏེ་ལེགས་ཤོམ་སྦེ་ར་འགྱོ་ཡི་ལགས། ཏེ་ད་དེ་གི་ཤུལ་མ་འདི་ད་རྩ་བ་གསུམ་ཟེར་མི་ཅིག་ད་རེས་ཀྱི་ང་བཅས་སམ་མར་ནང་ལུ་རི་ལིསི་འབད་དོ་ལགས། ཅིག་སྦེ་ར་ཧ་ལམ་ཅིག་ག་ར་བཟོ་ཚར་ཡི། ཏེ་ད་གློག་བརྙན་འདི་མ་ཧེ་ཟེར་ཅིག་ནང་བཙལ་ཡི། ཏེ་ཨིན་རུང་ཡང་ད་ཨ་ནི་སྟོན་དགོ་མནོ་བའི་སང་ལང་དོ་བཟུམ་ཅིག་ཏེ་ཧེ་མ་མ་ལང་ལགས། རང་གི་བཀོད་ཁྱབ་འབདཝ་ད་མི་འདྲ་བ་ཏེ་སྨོ་ལགས། ཨིན་ལགས། ཏེ་ད་ཨ་ཙི་ཅིག་གསུང་ཡང་མ་འདྲཝ་ཅིག་ཡོད་པས་ལགས། ད་རེས་ཀྱི་འདི་རྩ་བ་གསུམ། རྩ་བ་གསུམ་ཟེར་ཨིན་ལགས། རྩ་བ་གསུམ་སམ་མར་ནང་ལུ་ང་བཅས་རི་ལིསི་འབད་དོ་ལགས། ལགས་སོ། ཏེ་འདི་ནང་འཁྲབ་རྩེདཔ་ཅིག་ཁྱོད་ར་འོང་། ཨིན་ལགས། ཏེ་འཁྲབ་རྩེདཔ་ཕོ་འདི་ང་ར་ཨིན། ཏེ་འཁྲབ་རྩེདཔ་མོ་འདི་ལྷ་རྡོ་རྗེ་ཟེར་ཡོངས་གྲགས་ཊིཀ་ཊོཀ་ནང་གནམ་མེད་ས་མེད་ཡོངས་གྲགས་ཐོན་ཏེ། ཆེ་གེ་ཆེ་གེ་ལྷ་མོ། ཆེ་གེ་ཆེ་གེ་ལྷ་མོ་ཨིན་སྨོ། མགྱོགས་པ་ར་རི་ལིསི་འབད་ནི་མས་སྨོ་ལགས། སམ་མར་ནང་འབད་དོ་ལགས། ཏེ་ལེགས་ཤོམ་འགྱོ་འོང་ཟེར་མནོ་ཡི་རེ་བ་ཡོད་ལགས། ལགས་ལགས་བཀའ་དྲིན་ཆེ། ལགས་སོ། ཏེ་ད་ནཱ་གིས་འབད་བ་ཅིན་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སིང་གིང་ཀོམ་པི་ཊི་ཤཱན་ལེ་ཤ་ར་འོང་དེས་སྨོ་ལགས། ཏེ་ནཱ་གིས་ཅིག་ཡོད་པ་ཏེ་དཔལ་ལྡན་འབྲུག་པ། གྱི་ཐ་མི་བཅུག་ག་ལགས། ག་ཅི་སླབ་པ་ཅིན་ད་གནམ་མེད་ས་མེད་ཐོན་དེས་པ་ཏེ་སིང་གིང་ཀོམ་པི་ཊི་ཤཱན། ཏེ་ཨ་ནི་འབདཝ་ད་ཏེ་གྱི་ཐ་བཅུག་ས་ཅིག་མ་བཏང་ག། གྱི་ཐ་བཅུག་ས་འདི་མ་བཏང་ལགས། ག་ཅི་སྨོ་ཟེར་བ་ཅིན་ད་འདི་it's like any other business ལགས། And we cannot restrict anybody to be participating or initiating or pursuing such shows of similar nature. ལགས། That it is reflected in the Constitution of Bhutan, Article 7, the fundamental rights ལགས། ལགས། So ཁོང་ལུ་དབང་ཆ་བྱིན་དགོ་པས་ལགས། ང་གིས་འདི་ཝེལ་ཀམ་ལགས། Everybody please. ཏེ་ང་ར་འདི་གྱི་ཐ་མི་བཅུག་ལགས། ག་ཅི་སྨོ་ཟེར་བ་ཅིན་ང་ད་ཅི་གི་འདི་བཟུམ་སྦེ་ར་ཨིན། ད་གློག་བརྙན་བཟོཝ་ད་ཡང་སྡེ་ཚན་སྒྲིང་སྒྲིང་ཅིག་དགོ་ལགས། ད་རང་གཅིག་གིས་མིང་ཐོན་འགྱོ་ཡི་རང་གཅིག་གིས་སྦེ་ལའིཕ་ནང་ལུ་སག་སེསི་ཕུལ་འགྱོ་ཡི་ཟེར་བ་ཤོབ་ར་ཨིན་མས་ལགས། ད་སྡེ་ཚན་ར་དགོ་པས་པ། So I have a good team ལགས། So that's why I'm quite comfortable and confident. Next season འདི་ད་ Yes, yes ལགས། འབད་ནི་མས་སྨོ། Definitely third season ལགས། ལགས་སོ། ཏེ་ད་ང་བཅས་ཀྱི་ནཱ་ད་ལྟོ་འཁྲབ་རྩེདཔ་འདི་ཚུ་སྨོ་ལགས། ཧ་ལམ་ཅིག་ར་ད་ཕྱི་ཁ་ལས་ཕར་འགྱོ་དེས་སྨོ་ལགས། ཨོསི་ཊ੍ރེ་ལི་ཡ། ཏེ་ནཱ་གིས་འབད་བ་ཅིན་ཨ་ནི་ག་དེ་སྦེ་འགྱོཝ་མས་ལགས་གནས་སྟངས་འདི། ད་ལྟོ་རུང་འགྱོ་མི་འདི་ཚུ་འགྱོ་དགོ་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཁག་ཆེ་བ་ལུ་ད་ཅི་ཞུ་དོ་བཟུམ་སྦེ་འགྲོ་བ་མིའི་དབང་ཆ་ཨིན། དེ་ནང་ལུ་རུང་ང་བཅས་ཀྱིས་མ་འགྱོ་ཟེར་བའི་གི་ནང་ལས་ཁ་གིས་སླབ་ནི་འདི་ཕར་སྦེ་ར་བཞག་ང་མནོ་བསམ་ར་བཏང་ནི་མེད་ལགས། དེ་རང་རང་སོ་གི་གནས་སྟངས་དང་འཁྲིལ་ཅི་འཁྲིལ་ཅི་རུང་འགྱོ་དགོཔ་ངེས་ཏིག་ཨིན་མས། ཏེ་ད་འགྱོ་མི་འདི་ཚུ་འགྱོཝ་མས་ལགས། ཏེ་ཨིན་རུང་ཡང་དེ་འབདཝ་ད་རབ་བྱུང་པ་ཅིན་ལོ་བདུན་བརྒྱད་ཅིག་གི་ནམ་འཁྱོལ་འདི་ཏེ་ང་བཅས་ཚེ་དང་གཅིག་ལུ་ར་ལང་མི་གི་ཏི་རུ་འདི་བཟོ་ཚུགས་པས་པ་ལགས། ཕར་སྡོད་པ་ཅིན། ལགས་སོ། ལོ་བདུན་བརྒྱད་དེ་ཅིག་རྒྱབ་ལས་འབདན་ཏེ་ལོག་འབྲུག་ལུ་བྱོན་གནང་ཟེར་ག་ཡང་ནཱ་ར་དགའ་བ་ལགས། སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ནི་སྦེ་ལོ་བདུན་བརྒྱད་ཅིག་རྒྱབ་ལས་ནཱ་བྱོན་ཚུགས་པ་ཅིན་ཏེ་ཏི་རུ་འབག་སྦེ་སྨོ་ལགས། ཏེ་ད་ལྟོ་ཏི་རུ་བྱོན་མ་བྱོན་དགོ་ལགས། ག་ཅི་སྨོ་ཟེར་བ་ཅིན་ཏེ་ཏི་རུ་འདི་ཁག་མི་ཆེ། ཏི་རུ་མི་ཁག་མི་ཆེ་ཟེར་མི་གིས་སླབ་མས། ཏི་རུ་འདི་ཁག་ཆེ་བ་ལགས། ཕོཝ་བཀང་དགོ་པས། རང་གཅིག་གིས་མེན་མས། བཟའ་ཚང་ག་ར་ཏེ་བྱོན་དགོ་ལགས་རོ། དེ་འབདཝ་ད་ལོག་བྱོན་གནང་ཟེར་ཞུ་ནི་སྦེ་ལོ་བདུན་བརྒྱད་ཅིག་རྒྱབ། ཏེ་ནཱ་འདི་བྱོན་ནི་ཐུགས་བསམ་མ་བཞེས་ག། མེད་ལགས། ད་ལྟོ་འཆར་གཞི་མེད་ལགས། ད་ལྟོ་ང་ཨ་ཙི་ཅིག་ལཱ་ཨ་ཙི་ཅིག་ད་ལྟོ་འཆར་གཞི་བརྩམས་ཏེ་ཡོད་པས་ལགས། བཀྲམ་བཞག་ཡི། ད་ལྟོ་འདི་འཆར་གཞི་མ་པ་ལས་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལས་ཅིག་འདི་སྨོ་ལགས། ད་དང་ཞག་ཨུ་ཊན་ཊི་པི་དང་བཅའ་མར་གཏོགས་ནི་མས་ཟེར་གོ་ཡི། པོ་ལི་ཊིཀསི་དང་ཏེ་ནཱ་ཡང་ཨིན་པས་ཟེར་གོ་ཡི་ལགས། ཏེ་ཤུལ་མ་ལས་ལོག་སྟེ་ཝིད་ཌོ་འབད་ནུག་ཨ་བཟུམ་ཟེར་གོ་ཡི། ས་རུ་མརསི་ག་དེ་སྦེ་བདེན་ག་མ་ཤེས། ང་བཅས་ལུ་ཡང་རུང་གོ་སྐབས་ཡོད་པའི་གི་ལོ་རྒྱུས་སྦེ་ཏེ་འོང་དགོ་པའི་ལོ་རྒྱུས་སྦེ། ཨིན་རུང་ཡང་ཏེ་ད་ལྟོ་ཚར་ཅིག་འདི་ནཱ་ང་བཅས་ར་འབྲུག་གློག་བརྙན་ཚོགས་པ་ནང་ར་མི་ཐར་ཐོར་རེ་ར་མས་སྨོ་ལགས། ཚེ་རེ་ཅིག་ཁྱོད་ར་ནཱ་བཞུགས་ནུག། ཏེ་ང་བཅས་འཁྲབ་རྩེདཔ་འདི་གྱངས་ཁ་ཆོདཔ་ཅིག་ར་མས། ཏེ་མ་པ་བཅའ་མར་གཏོགས་ཏེ་གིས་འབད་རུང་ཡང་རུང་གཏོགས་མི་ཚུ་ལུ་འདི་ཏེ་གནམ་མེད་ས་མེད་ལེགས་ཤོམ་མེན་མས་ལགས། ག་ཅི་སྨོ་ཟེར་བ་ཅིན་ཡར་ལས་སྦེ་འགྱུར་བཅོས་འབག་ཚུགས་པས་པ། ཏེ་ང་ར་འདི་ད་ལྟོ་ཚར་ཅིག་ཨ་ཙི་ཅིག་ཨ་ཙི་ཅིག་ད་ལྟོ་འདི་བཅའ་མར་གཏོགས་མི་ཚུགས་ནི་མས་ཟེར་ཧན་ཏོང་ཏོ་སྦེ་བཞུགས་བཞག་ཡི། ཏེ་ཤུལ་མ་ལས་འདི་གཏོགས་ནི་གི་མནོ་བསམ་ཡོད་པས་ན། ཤུལ་མ་གི་མནོ་བསམ་འདི་ང་གནམ་མེད་ས་མེད་བཏང་ནི་མེད་ལགས། ཨོ་རྒྱན་ག་ཅི་སྨོ་ཟེར་བ་ཅིན་མེན་ང་དྲང་སྟེ་ར་ཞུ་ཡི། ག་ཅི་སྨོ་ཟེར་བ་ཅིན་ང་ད་ཨ་ནི་ང་བཅས་ར་དཀོན་མཆོག་གསུམ་འདི་སེམས་ཁར་ག་ཅི་སྒོམ་པའི་སྒང་ལས་ནང་པའི་གི་ལྟ་བ་ཚུ་ག་ཅི་བློ་ལྟ་ཏེ་ཀི་དེབ་ཚུ་མཇལ་བའི་སྒང་ལས་ནངས་པ་ཟེར་མི་འདི་གི་མནོ་བསམ་མེད་ན་ཟེར་མ་བཏང་ཟེར་མས་པ་ལགས། ད་ཤུལ་ལས་འདི་ད་ང་གནམ་མེད་ས་མེད་ཅིག་མནོ་བསམ་བཏང་མ་ཚུགས་ཟེར་ཞུ་ནི་སྦེ་ལགས། དེ་འབདཝ་ད་ད་ལྟོ་ག་ནི་ཞུ་མི་ཤེས་པས་ཨ་ནི། པི་རེ་ཛེནཊ་མོ་མེནཊ་ནང་སྡོད་དོ་ཟེར་ལགས། འོང་ལགས། ཏེ་ཧེ་མ་ཡང་བི་བི་ཨེསི་ནང་ཨིན་ཊར་བིའུ་ཅིག་ནང་གོ་ཡི། དེ་ནང་ལས་ད་རོགས་ཀྱིས་སླབ་ས་གོ་ཡི་སྨོ་ལགས། That Tandin Sonam is the highest paid actor Bhutan ནང་ལུ་ཨ་ནི་ཨིན་ཟེར་གོ་ཡི། ད་ཨ་ནི་ག་དེ་སྦེ་བདེན་ག་ཅིག། བཀའ་དྲིན་ཆེ་ལགས། མ་པ་I feel very, very, it's a privilege to know this fact that I am the highest paid actor ཟེར་ཏེ་ལོ་རྒྱུས་ཨ་ནི་སྦེ་ཐོན་དོ་མས། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། All I have to say is I'm very grateful to each and every producers and filmmakers, directors and technical team, crew, and even the ones who support our film. ག་ར་འབྲུག་པའི་གི་བིའུ་ཝརསི་ག་ར་ལུ་སོགས་ All I have to say is thank you to everyone for making me have that status quo. ལགས་ལགས། ཏེ་ད་རེས་ནངས་པ་ནཱ་གི་གློག་བརྙན་ད་ཁྱོད་ར་གིས་བཟོ་ཨ་ནི་བཞུགས་མས་པ། ཏེ་གནམ་མེད་ས་མེད་རོགས་ཀྱིས་ནཱ་མི་ཚེ་ཏེ་ཨ་ནི་ད་རང་གིས་མནོ་དོ་བཟུམ་ཌི་མཱནཌ་འབདཝ་ད་པྲོ་ཌིའུ་སར་འདི་ཚུ་གིས་གནང་མ་ཚུགསཔ་ཨིན་ན། ཨ་ནི་ག་ལྟད་མོ་ད། དེ་བྱིན་མི་དེ་ཐོན་མས་ལགས། ད་དྲང་སྟེ་ར་ཞུ་དགོ། ད་ང་ནི་ང་ད་རིಯལ་ཨེསི་ཊེཊ་གི་ལཱ་ཅིག་བཀྲམ་བཞག། ད་ཁྲིམས་ཀྱི་ལཱ་ཅིག་འབད། ད་ང་ར་གི་དཔལ་ལྡན་འབྲུག་པ་གི་ལཱ་ཅིག་འབད་དགོ་འབད། འབད་བའི་སྒང་ལས་ད་དུས་ཚོད་ར་མི་ཐོབ་པས་ལགས། དྲང་སྟེ་ར་ཞུ། ཧེ་མ་དེ་རོགས་ཀྱིས་སླབ་ས་གོ་ཡི་ལགས། Time is very precious that you can't waste time ཟེར་ལགས། ཧེ་མ་དེ་ང་ག་ཅི་གནམ་མེད་ས་མེད་ཅིག་དེ་ནང་ཨ་ནི་ཡིད་ཆེས་མ་སྐྱེས། ད་ལྟོ་འབདཝ་ད་ཨིན་མས་ལགས། ད་དུས་ཚོད་ཀྱིས་ར་མི་ཁོམ་མས། ཏེ་ཕར་ལས་སྲུང་སྟེ་ར་ལེགས་ཤོམ་ཡོད་པ་ཅིན་ཏེ་ད་རུང་མ་དངུལ་གྱི་དབང་དུ་ཏེ་ཁོང་ལུ་ཐེ་ཚོམ་མིན་འདུག་ལགས། བྱིན་མི་དེ་ཐོན་མས། དེ་འབདཝ་ད་སྲུང་ལེགས་ཤོམ་སྟེ་ར་གདམ་ཐོབ་པས་ལགས། ད་ཨ་ནི་འབད་ནི་དེ་གིས་ད་ད་ལས་ཕར་གྱི་གློག་བརྙན་འདི་ཅིག་སྐར་མ་བརྗེ་རེས་ཅིག་ག་ཨིན་ལགས། སྲུང་འདི་ཁོ་གིས་ལོ་བཞི་དེ་ཅིག་ཨ་ནི་རུ་སྲུང་བྲིས་ཏེ་ཡོད་ནུག་ལགས། ད་ད་ལས་ཕར་ང་བཅས་འོང་ལགས། སྐར་མ་བརྗེ་རེས་དང་གཅིག་ཁར་བཟོ་མི་གི་གློག་བརྙན་ཅིག་ཡོད། ཨ་ནི་འདི་ད་གནམ་མེད་ས་མེད་དགའ་ཏོག་ཏོ་ཅིག་མས། ད་ཀྲིག་ཀྲི་མས་སླབ་སྦེ་ད་ཁོ་དང་གཅིག་ཁར་ཡང་ཅིག་བཟོ་དོ། ཅིག་ཀུན་བཟང་ཏི་ལི་པ་དང་གཅིག་ཁར་ཡང་ང་བཅས་ར་ཡབ་ཕ་ཇོ་འབྲུག་སྒོམ་ཞིག་པོ་གི་རྣམ་ཐར་འདི་ཁོ་གནམ་མེད་ས་མེད་ལེགས་ཤོམ་སྦེ་བྲིས་ནུག་ལགས། ད་ཨ་ནི་གནམ་མེད་ས་མེད་དགའ་ཡི། ཏེ་ད་འདི་ནང་ཡང་ཏེ་ཀྲིག་ཀྲི་མས་ཟེར་སླབ་སྦེ་ཏེ་ཨ་ནི་སྦེ་ཡོད་ལགས། དག་པ་ཅིག་དེ་འབདཝ་ད་སྲུང་འདི་ར་ཁག་ཆེ་ད་འདི་ལགས། ཏེ་ལ་ལུ་གིས་སླབ་དོ་བཟུམ་འབད་བ་ཅིན་ད་སྐར་མ་བརྗེ་རེས་ད་ནཱ་ཊརམསི་གནམ་མེད་ས་མེད་ལེགས་ཤོམ་མིན་འདུག་ཟེར་གོ་ཡི། ད་ལྟོ་ནཱ་གིས་གསུངས་དོ་བཟུམ་འབད་བ་ཅིན་ལོག་སྟེ་ད་རུང་གློག་བརྙན་འདུག་སྨོ་ལགས། ཏེ་འཆམ་ཏོག་ཏོ་སྦེ་ར་འདུག་སྨོ་ནཱ་ནི། འཆམ་ཏོག་ཏོ་སྦེ་ར་ཡོད་ལགས། ད་འདི་ད་ང་བཅས་ར་རུ་མརསི་ཀྲི་ཨེཊ་འབད་འབདཝ་ད་མི་གི་ལོ་རྒྱུས་མས། ཏེ་སྐར་མ་བརྗེ་རེས་དང་ང་བཅས་ར་གནམ་མེད་ས་མེད་འཆམ་ཏོག་ཏོ་སྦེ་ཡོད། ཏེ་ད་པབ་ལིཀ་ཕི་གར་སྡོད་པའི་སྒང་ལས་བློ་འདྲ་མིན་སྣ་ཚོགས་ག་དེ་སྦེ་ཐོནམ་མས་ལགས། དེ་སྦེ་མེད་ལགས། གནམ་མེད་ས་མེད་འཆམ་ཏོག་ཏོ་ཨིན་ལགས། ཏེ་ནཱ་གི་ཨ་ནི་ཕེསི་བུཀ་ནང་ལས་ཕར་གུ་རུ་རིན་པོ་ཆེ་མཁྱེན་ནོ་རྩ་བ་གསུམ་རྩ་བ་གསུམ་ཟེར་སྨོ། མི་དབང་མཆོག་མཁྱེན་ནོ། མི་དབང་མཆོག་མཁྱེན་ནོ་ཟེར་མི་ཅིག་ཏེ་ཏེ་ར་པོསཊ་འདི་ཚུ་ནང་ལས་ཕར་མཇལ་ནི་འདུག། ཏེ་ཨ་ནི་ག་ཅི་སྦེ་བྲིཝ་སྨོ་ལགས་ཨ་ནི། མ་པ་ལས་ད་ནཱ་གནམ་མེད་ས་མེད་དད་པ་ཡོད་དེ་སྨོ། ཡང་ཏེ་ད་ལ་ལུ་གིས་འདི་ཝའི་ཊོ་ནི་བསོད་ནམས་ཀྱིས་ད་ཤི་ཨ་ནི་སྦེ་ཏེ་ནང་ཁོག་ནང་ལུ་ག་ཅི་ཨིན་ན་ཕྱི་ཁ་ལས་ཨ་ནི་བྲིཝ་མས་ཟེར་སླབ་མི་ཐོནམ་མས་པ་མི་འདི་ཚུ་སྨོ་ལགས། ཏེ་ཨ་ནི་སྦེ་ད་ཨ་ནི་དོགས་སེལ་ཅིག། ད་ཨ་ནི་ལགས་འདི་ད་མི་དབང་མཆོག་མཁྱེན་ནོ་ཞབས་དྲུང་རིན་པོ་ཆེ་མཁྱེན་ནོ་གུ་རུ་རིན་པོ་ཆེ་མཁྱེན་ནོ་ཟེར་ཨིན་ལགས། ད་ང་ཡི་གུ་པར་ཅིག་བཙུགས་རུང་བི་ཌིའོ་ཅིག་བཙུགས་རུང་ད་མར་མཇུག་ལུ་འདི་གིས་མཇུག་བསྡུ་བ་ལགས། ད་ལན་ཁག་གསུམ་ཐུང་ཐུང་སྦེ་ཕུལ་གེ་ལགས། ཁྱད་མེད་ལགས། དང་པ་འདི་དང་པ་འདི་བཙུགས་དགོ་མི་དམིགས་པ་འདི་ར་ང་བཅས་ར་རྒྱལ་པོའི་བརྟུལ་ཞུགས་ནང་ར་ཆོས་སངས་རྒྱས་བསྟན་པ་དར་ཞིང་རྒྱས། འབངས་བདེ་སྐྱིད་ཉི་མ་ཤར་བར་ཤོག་ཟེར་ཡོད་པ་ལགས། ཆོས་སངས་རྒྱས་བསྟན་པ་དར་ཞིང་རྒྱས། ང་བཅས་ནང་པའི་གི་རྒྱལ་ཁབ་ཨིན་མས་ལགས། ཁྲེ་ཁྲེ་བརྗེདཔ་མས་ལགས་ང་བཅས་མི། ནང་པའི་གི་རྒྱལ་ཁབ་ཀྱི་ནང་པའི་གི་ལྟ་བ་ངོ་མ་འདི་ར་དཀོན་མཆོག་གསུམ་དང་ང་བཅས་ར་མི་དབང་མངའ་བདག་རིན་པོ་ཆེ་ཨིན་མས། ཨ་ནི་ཨ་ལུ་ལོ་གསུམ་འགྱོ་མི་ལུ་ང་བཅས་དྲི་བ་ཚར་གཅིག་བཀོད་ད་ཤིག་ལགས། མེནམ་བཟུམ་སྦེ། ཨ་ནི་པེ་པ་པིག་ཟེར་མི་ཅིག་ཡོད་པ་ལགས། པེ་པ་པིག་ལོ་ཌོ་ནལ་ཊམཔ། ཨ་ནི་སྟོན་པ་ཅིན་ཨོ་པེ་པ་པིག་ཨིན་ཟེར་ཨ་ལུ་ལོ་གསུམ་འདི་ཀྲིག་ཀྲི་ཤེས་པས་ལགས། ཌོ་ནལ་ཊམཔ་ཨིན་ཟེར་ཤེས་པས་ལགས། འདི་མི་དགོ་ཟེར་མེན་མས་ལགས། ང་པེ་པ་པིག་གནམ་མེད་ས་མེད་དགའ། ཌོ་ནལ་ཊམཔ་ར་རོགས་མ་དགའཝ་མེད་ལགས། དགའ་ལགས། དེ་འབདཝ་ད་ལུ་ད་ཨོ་རྒྱན་གུ་རུ་རིན་པོ་ཆེ་དང་དཔལ་འབྲུག་པ་ཞབས་དྲུང་རིན་པོ་ཆེ་གི་སྐུ་པར་ཅིག་ཨ་ལུ་ལོ་གསུམ་འདི་ལུ་སྟོན་པ་ཅིན་ཡ་ག་ཨིན་ན་ཟེར་མི་ཅིག་གུ་འདུག་པ་ད་ལྟོ། ཏེ་ད་ལྟོ་གི་གནས་སྟངས་འདི་ཨ་ནི་སྦེ་ཨིན་པ་ཅིན་ལོ་50་དང་ལོ་100་གི་ཤུལ་མ་འདི་ག་དེ་སྦེ་འོང་ནི་མས་ལགས། ད་ཉེན་ཁ་འདུག་པ་ལགས། ད་ཨ་ནི་འབད་ནི་འདི་གིས་མི་སྡེ་བརྡ་བརྒྱུད་ནང་ལུ་འབད་བ་ཅིན་ད་ཧེ་མ་བཟུམ་སྦེ་ལ་བརྒལ་ལུང་འབབ་འགྱོ་སྟེ་གིས་སྦེ་ང་བཅས་གོ་བ་བརྡ་སྤྲོད་སྤེལ་དགོཔ་མིན་ནུག་སྨོ་ལགས། མི་སྡེ་བརྡ་བརྒྱུད་ནང་ལུ་གནམ་མེད་ས་མེད་འཇམ་མས། ད་ཨ་ནཱ་ལུ་ཁྲེ་ཁྲེ་ར་གུ་རུ་རིན་པོ་ཆེ་མཁྱེན་ཞབས་དྲུང་རིན་པོ་ཆེ་མཁྱེན་ཟེར་བའི་སྒང་ལས་ཨ་ལུ་ཚུ་གི་སྣང་བ་འཛུལ་མས་པ་ལགས། ཏེ་གཉིས་པ་ཟེརཝ་ད་ལུ་འདི་ད་ཨ་ནི་ལགས། གཉིས་པ་ཟེརཝ་ད་གཅིག་གིས་འདི་ལ་ལུ་ཕྱི་ཁ་ལས་ད་ཁོ་གིས་འདི་གནམ་མེད་ས་མེད་རྒྱས་ཤིང་རྒྱས་པས་ཡོད་ཆེམ་ཆེ་སྦེ་དཔའ་རྟགས་ཤིག་ཤིག་སྦེ་འབདཝ་མས་ཟེར་མི་སླབ་མི་འོང་། ཁྱད་མེད་ལགས། དྲོ་པ་ཕར་ལས་ཉིམ་ཤརཝ་ད་ལུ་ཉིམ་འདི་གིས་ཡོད་ཆེམ་ཆེ་སྦེ་ར་ཐོན་དགོ་པ་ལགས། ཁོ་དཔའ་རྟགས་འཇུ་ཆེ་སྦེ་ར་གནམ་མེད་ས་མེད་ང་མཐོང་ཡི་ཟེར་ར་སླབ་དགོ་པ་ལགས། ཁྱད་མིན་འདུག་པ་ལགས། ག་ཅི་སྨོ་ཟེར་བ་ཉིམ་འདི་གིས་ཕན་ཐོགས་པས་མེན་ན་ལགས། ཏེ་ང་ར་ར་ད་ཉིམ་ཨིན་ཟེར་ཞུཝ་མེན་ལགས། ད་པབ་ལི་སི་ཊི་པབ་ལི་སི་ཊི་ཟེརཝ་ད་ངོ་མ་འདི་དམིགས་པ་གུ་རག་ལས་པས་པ་ལགས། དམིགས་པ་འདི་འདི་ནང་སྐོར་ལས་ད་ག་ར་ལུ་ཕན་ཐོགས་བཅུག་ཟེར་བ་ཅིན publicity is not wrong ལགས། མེན་འདི་ར་ནང་ན་ལས་འོང་དགོ་ལགས། ད་ཨ་ནི་འབད་ནི་འདི་གིས་ད་དམིགས་པ་འདི་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། It's a very important question ལགས། ད་གསུམ་པ་འདི་ལགས། ད་གསུམ་པ་ཟེརཝ་ད་ལུ་ད་ཅི་ད་ཨོ་རྒྱན་གུ་རུ་རིན་པོ་ཆེ་དང་དཔལ་འབྲུག་པ་ཞབས་དྲུང་རིན་པོ་ཆེའི་སྐུ་པར་ད་ཨ་ནི་སྦེ་སྟོནམ་ད་ཟེར་ཞུཝ་མས། ཏེ་སྐུ་པར་ཟེར་རུང་ཡང་མ་པ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཟེར་རུང་ཡང་ང་བཅས་ར་མི་དབང་མངའ་བདག་རིན་པོ་ཆེ་ཨིན། དཔལ་འབྲུག་པ་ཞབས་དྲུང་རིན་པོ་ཆེ་ཟེར་རུང་ཡང་མི་དབང་མངའ་བདག་རིན་པོ་ཆེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནཱ་གཅིག་གིས་གཅིག་ནང་ཐིམ་མས་པ་ལགས། ད་ཨ་ནི་གསུམ་བཀོད་དགོ་མི་གི་དོན་དག་གསུམ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན། ལགས་སོ་ལགས། ཏེ་ད་ལྟོ་ག་ཅི་སྦེ་ནཱ་གི་པོསཊ་འདི་ཚུ་ནང་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་ཨ་ནི་བཙུགས་དགོ་པས་ན་འདི་གིས་ཨ་ནི་གོ་བ་བརྡ་སྤྲོད་བཟུམ་ཅིག་སྦེ་ད་ལྟོ་ནཱ་ལས་ནཱ་གིས་གསུངས་གནང་མི་ལགས་སོ། བཀའ་དྲིན་ཆེ། འབྲུག་པའི་གི་མི་ཅིག་འབད་ཞིནམ་ལས་ཏེ་ཨ་ནི་སེམས་ཁར་བཞག་དགོཔ་འདི་སྨོ་ལགས། སེམས་ཁར་དྲན་དགོཔ་འདི་ཁག་ཆེ་ཟེར་མི་ཅིག་མས་སྨོ་ལགས། ཏེ་ད་ནཱ་གིས་ད་ཕིལམ་གྱི་སྐོར་ལས་འདི་གསུངས་གནང་སྟེ་ད་ནཱ་གི་ཧེལཐ་གི་སྐོར་ལས་ཞུ་གེ། ནཱ་ཨེ་ཝར་གིརིན་སྦེ་ར་བཞུགས་མས་པ་ཏེ། ཨེ་ཝར་གིརིན་སླབ་ད་ལྟོ་གཞོནམ་ར་ཨིན་མས་པ་ཨིན་ཏེ་སྨོ། ཨ་ནི་ག་དེ་མེན་ཊེན་འབདཝ་སྨོ་ལགས་ནཱ་གིས། ད་དེ་ང་ཕྱག་ཅིག་འཚལ་དོ་ལགས། ཕྱག་ཅིག་འཚལ་ལྟ་བུའི་ཉིནམ་ཅིག་ནང་ཆད་ནི་ར་མེད། དེ་ལས་ང་ཐུན་ཅིག་བཏང་སྦེ་མེ་ཌི་ཊེ་ཤཱན་ཆུང་ཀུ་ཅིག་འབད་ཡི་ལགས། I will request and urge everyone to try and be curious about meditation ལགས། ད་ཨ་ནི་གིས་སྦེ་ཏེ་དེ་ལས་ཧེལཐ་ཨ་ནི་ང་བཅས་ཨིན་ཊེཀ་འདི་ཚུ་ཌའིཊ་ཏེ་ཆུམ་འདི་ང་བཅས་གནམ་མེད་ས་མེད་བཟའཝ་མས་པ་ལགས། འབྲུག་འབདཝ་སྒང་ལས་རའིསི་འདི་but a lot of carbs མས་པ་ལགས། And ཨ་ནི་སྦེ་འབདཝ་ད་ལུ་ཨ་ཙི་ཙི་ང་བཅས་ཀཊ་ཌའུན་འབད་ཚུགས་པ་ཅིན་ད་ཨ་ནི་གིས་ཕན་མས་ཟེར་ཞུ་ནི། ཏེ་ཚ་ཚོ་ཏོ་འདི་ཚུ་ཡང་ཉུང་སུ་ཅིག་སྦེ་ད་ཨ་ནི་གིས་སྦེ་ཨ་ཙི་ཙི་ཨིནམ་འདྲས་ལགས། མེན་ཊེན་འབད་སྦེ་ཞུ་བའི་ནང་ཨ་ནི་སྦེ་ཨིན་ལགས། ཨིན་ལགས། ལགས་སོ། བཀའ་དྲིན་ཆེ་ལགས། དུས་ཡུན་ཐུང་ཀུ་ཅིག་གི་དོན་ལས་བར་མཚམས་ཅིག། Hotel Ogin, one of the finest three-star hotels in Thimphu, located at the edge of the busy town, Olakha. Driven by a sense of kinship and traditional Bhutanese values, Hotel Ogin offers an authentic Bhutanese feel and experience. Recently established in 2019, we set ourselves apart by providing one of the best hospitality services that you rightfully deserve. We have an elevator that links all levels, as well as laundry and baggage storage. Our fully digitized rooms, complete with a balcony each, are guaranteed to meet all your individual requirements at the press of a button. All of the rooms have soundproof windows and internal heating and cooling system to ensure a good night's sleep. You may select between our deluxe and executive premium deluxe rooms. Hotel Ogin is also an excellent choice for official conferences, meetings, and other official events and ceremonies. We provide Chinese, continental, Indian, and Bhutanese cuisines. All dishes are prepared by our chef, a multi-cuisine specialist who is highly skilled and experienced. You will be treated to some of the best foods in the country, where excellence meets taste and quality. We want to make sure that our guests are well entertained throughout your stay with us. We organize dinner, birthday parties, Bhutanese cultural shows, live music with the finest local bands, and much more. Come for the music, stay for the memories. Hotel Ogin. ལགས་སོ་ལགས། དུས་ཡུན་ཐུང་ཀུ་ཅིག་གི་རྒྱབ་ལས་ལོག་སྟེ་ར་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་ཅི་ནཱ་གིས་གསུངས་ཏེ་འབདཝ་མེ་ཌི་ཊེ་ཤཱན་རེ་འབད་གནང་དོ་ཟེར་ན། ད་ཨ་ནི་འབདཝ་ད་ད་མེ་ཌི་ཊེ་ཤཱན་གིས་མེན་ཊལ་ཧེལཐ་ལུ་ག་དེ་ཕན་ཐོགས་པས་ན། ཏེ་ནཱ་མ་པ་མི་སྡེ་བརྡ་བརྒྱུད་ནང་འདི་ནཱ་གིས་ལོག་ཅི་ལོག་ཅི་ར་ཞུ་ས་མཐོང་ཡི་སྨོ། ཨིན་དེ་འབད་ཞུ་རུང་ཏེ་དོ་རུང་ལོག་ཚར་ཅིག་ངེ་གི་ཧིང་ལས་ར་ཝིད་ཡུ་སི་ནང་གསུངས་པ་ཅིན་ཏེ་ངེ་གི་ཕེནསི་འདི་ཚུ་ནཱ་གི་ཕེན་འདི་ཚུ་གིས་ཏེ་གཟིགསཔ་ད་ལུ་གནམ་མེད་ས་མེད་ཁོང་ལུ་སྨོ་ཧེལཔ་ཕུལ་ཅིག་འོང་ནི་མས་ལགས། ལགས་སོ་བཀའ་དྲིན་ཆེ། ད་མེ་ཌི་ཊེ་ཤཱན་གྱིས་ཏེ་ཕན་ཐོགས་ར་ཐོགས་ལགས། མེན་ཊལ་ཧེལཐ་ལུ་ཕི་ཟི་ཀཱལ་ཧེལཐ་ལུ་ག་ཅི་ལུ་ཡང་ཕན་ཐོགས། ད་ང་བཅས་མེ་ཌི་ཊེ་ཤཱན་ཟེརཝ་ད་there is this taboo that it is just meant for the monastic communities. ལགས། It's not like that ལགས། It can be pursued by anybody. ང་བཅས་འཇིག་རྟེན་པ་ཚུ་གིས་འབད་ཚུགས་པས། ད་མེ་ཌི་ཊེ་ཤཱན་འདི་གིས་ག་དེ་སྦེ་ཕན་ཐོགས་སྨོ་ཟེར་བ་ཅིན་ད་ང་བཅས་ཇིམ་ནང་ལུ་འགྱོ་ནཱ་ཡང་ད་གནམ་མེད་ས་མེད་ཝརཀ་ཨའུཊ་འབད་ཨིན་ནོ། ཇིམ་ནང་ག་ཅི་ལྕགས་འཐུ་ཡར་མཆོང་མར་མཆོང་འབད་བའི་སྒང་ལས་ང་བཅས་གཟུགས་ཁ་ལུ་མ་སལསི་བཏང་ནི་ཡོདཔ་ཏེ་སྨོ་ལགས། ཨིན་པས། མ་སལ་ཐེངས་མ་གཅིག་ནང་ད་རིས་འབདཝ་ཅིག་ད་རིས་ཐེངས་མ་གཅིག་ནང་མི་མཐོང་མས་ལགས། མ་སལ་འདི་བལྟ་ས་མི་མཐོང་མས་ལགས། དེ་འབདཝ་ད་ཐོན་འོང་མས་ལགས། ཨ་ནི་ཅོག་ར་གཅིག་སྦེ་མེ་ཌི་ཊེ་ཤཱན་འདི་འབདཝ་ད་ལུ་མེ་ཌི་ཊེ་ཤཱན་འབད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 ཝ་ད་ལུ་ནང་ན་གི་འདི་སྒྲིང་སྒྲིང་འགྱོ་ས་འདི་མི་མཐོང་མས་ལགས། དེ་འབདཝ་ད་འབྱུང་མས་ལགས། འབྱུང་ནི་འབྱུང་ར་འབྱུང་ལགས། སོ་ཨ་ནི་འབད་ནི་འདི་གིས་ད་མེ་ཌི་ཊེ་ཤཱན་འདི་ད་འབད་ནི་གི་སྤྲོ་བ་ཡོད་པ་ཅིན་ཨ་ནི་ཡུ་ཊུབ་ནང་ལུ་མི་འགྱུར་རིན་པོ་ཆེ་ལགས། MINGYUR མི་འགྱུར་རིན་པོ་ཆེ་ཟེར་མེ་ཌི་ཊེ་ཤཱན་ཟེར་ཊའིཔ་འབད་བ་ཅིན་ཁོ་གིས་འགོ་བཙུགསཔ་ད་གི་ཚུ་ལུ་གནམ་མེད་ས་མེད་འཇམ་ཏོང་ཏོ་སྦེ་ཁོ་ར་རུང་གནམ་མེད་ས་མེད་ཡང་དག་པའི་གི་ང་བཅས་ར་ཨ་ནི་བཀའ་བརྒྱུད་པའི་གི་བླམ་ཅིག་ར་ཨིན་མས་ལགས། ད་ཨ་ནི་གནམ་མེད་ས་མེད་ཕན་མས་ཟེར་ཞུ་ནི་སྦེ། ད་ཁོ་གི་བི་ཌིའོ་འདི་ཡུ་ཊུབ་ནང་ལུ་འདུག། ནཱ་བུ་གིས་གཟིགས་གནང་ལགས། ནཱ་ཡུ་ཊུབ་ནང་ལས་སྦེ་སྦྱང་འབདཝ་ཨིན་ན། ཨིན་ལགས། ང་ཡུ་ཊུབ་ནང་ལས་སྦེ་དེ་ལས་ང་ར་གི་རྩ་བའི་བླམ་ཡང་ཡོད་ལགས། ཅིག་ཏེ་ལགས་སོ། ཏེ་རྩ་བའི་བླམ་དང་མ་པ་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་ཨིན་མས། དེ་ལས་དོ་རུང་ང་བཅས་ར་རྩ་བའི་བླམ་ཨ་ནི་འབདཝ་ད་ལུ་ང་ར་གིས་བསྟེན་མི་གི་བླམ་ཡོད་ལགས། ཏེ་ལགས་སོ། ཨ་ནི་ཚུ་ལས་ཨ་ཙི་རེ་ཞུ་གེ་ལགས། ལགས་སོ། ད་ནཱ་གིས་འབད་བ་ཅིན་སྨོ་ལགས། ནཱ་འཁྲབ་གཟིགས་ཅིག་འབད་བཀོད་ཁྱབ་ཅིག་འབད་བ་ལགས། དེ་ནང་ལས་པྲོ་ཌིའུསི་ཅིག་གནང་ཡི་སྨོ་ཤིག་ལགས། སྦྱིན་བདག་འབད་གནང་ཡི། ཨ་ནི་འབདཝ་ད་སྲུང་ནང་སྨོ་ལགས། གློག་བརྙན་འདི་འཐུ་དགོ་པ་ཅིན་ད་སྲུང་འདི་ནང་ལི་ཌིང་ཨེཀ་ཊར་འདི་མེལ་ར་ཨ་ནི་ཕོ་སྐྱེས་ར་རྩེད་དགོཔ་ཨིན་ན། ཡང་ན་ཨམ་སྲུ་གིས་རྩེད་དེ་འབད་ཞུ་རུང་མ་བཏུབ་ཅིག་མིན་འདུག་ཟེར་ཨ་ནི་སྦེ་ཚོརཝ་མས་ག་ནཱ་གིས། ག་ཅི་ལོ་ཅིག་ most of the films ནང་ད་ལི་ཌིང་ཨེཀ་ཊར་འདི་ཕོ་སྐྱེས་ར་འོང་མས་པ་ཏེ་སྨོ་ལགས། ཏེ་ནཱ་གིས་འབད་བ་ཅིན་ཨ་ནི་གི་བསམ་འཆར་ཅིག་ག་དེ་སྦེ་སྨོ་ཅིག། I believe in the philosophy of equanimity ལགས། ཨམ་སྲུ་འབད་རུང་འདྲ་ཕོ་སྐྱེས་འབད་རུང་འདྲ་ཅོག་ར་གཅིག་ལགས། ད་ཨ་ནཱ་ལུ་དེ་འབདཝ་ད་ཨམ་སྲུ་འདི་མིང་ཐོན་འགྱོ་མི་ཚུགསཔ་ཅིག་དཔེ་མི་སྲིད། ཕོ་སྐྱེས་ཀྱིས་འབད་ཚུགས་མི་འདི་ཨམ་སྲུ་གིས་འབད་ར་འབད་ཚུགས་ལགས། དེ་འབདཝ་ད་ཨམ་སྲུ་འདི་ལུ་ཡང་རོགས་རྒྱབ་སྐྱོར་པ་སྒྲིང་སྒྲི་དགོ་པས་པ། སྡེ་ཚན་སྒྲིང་སྒྲི་དགོ་པས། ཕོ་སྐྱེས་འདི་ལེགས་ཤོམ་འགྱོ་དགོ་པ་ཅིན་རྒྱབ་སྐྱོར་པ་སྒྲིང་སྒྲི་དགོ། སྡེ་ཚན་སྒྲིང་སྒྲི་དགོ་ལགས། ད་ཅོག་ར་གཅིག་ལགས། ཅོག་ར་གཅིག། ཅོག་ར་གཅིག་པས་མེན་མོ། ཅོག་ར་གཅིག། ད་ནཱ་གི་ནེགསིཊ་ཕི་ལིམ་ནང་ལི་ཌིང་འདི་ཨམ་སྲུ་ཨིནམ་འདྲས་མེན་ན། ད་ལྟོ་ཁྱོད་སླབ་པའི་འཆར་གཞི་བརྩམ་དགོ་འདྲས་མནོ་ཡི། ད་ལྟོ་འདི་མེད་ལགས། དེ་འབདཝ་ད་ why not ལགས། I can direct and I'm always up for it ལགས། ལགས་སོ། ཏེ་ནཱ་གི་པྲོ་ཇེཀཊ་ཅིག་ཡོད་པའི་ལོ་རྒྱུས་གོ་ཡི། པྲོ་ཇེཀཊ་སྨོན་ལམ་སླབ་མི་ཅིག་སྨོ་ལགས། ལགས་ལགས། སྨོན་ལམ་ཨིན་ན། ཨིན། སྨོན་ལམ། སྨོན་ལམ་ཨིན། ཏེ་ཨ་ནི་གི་སྐོར་ལས་ད་ཅིག་གསུང་གནང་པ་ཅིན། ད་པྲོ་ཇེཀཊ་སྨོན་ལམ་ཟེར་མི་འདི་སྨོ་ལགས། ག་ཅི་སྨོ་ཟེར་བ་ཅིན། Right now, Switzerland is known for expensive watches and very, very good watches and very, very good chocolate. སྨོ་ཤིག་ལགས། སྨོ་ཤིག་ལགས། Germany is known for a lot of very, very high profile cars. Now, what is Bhutan known for ལགས? Of course, ང་བཅས་ར་གི་མི་དབང་མངའ་བདག་རིན་པོ་ཆེ། དེ་ལས་ང་བཅས་ར་ GNH. GNH, carbon negative. Now, one thing, ད་རུང་ཅིག་ཐེབས་ཅིག, it is my aspiration that another thing that Bhutan should be known for is this project སྨོན་ལམ་ལགས། ང་ར་གིས་ཁ་ཙ་ཁ་ཉིནམ་ཚར་ཅིག་ཨ་ནི་ཅིག་མནོ་སྦེ། ད་པྲོ་ཇེཀཊ་སྨོན་ལམ་ཟེར་བ་ཅིན་དཔྱེ་འབད་བ་ཅིན་རྒྱ་ཀབ་ཅིག་ལས་ཀྱི་ང་གིས་ཁྱོད་ལུ་མ་བྱིན་ཏེ་འབད་རུང་ལགས། དཔྱེ་འབད་བ་ཅིན་this is a cup of tea ལགས། Well, I am giving it to Ugyen. Most of the time, we never pray for Ugyen. May this cup of tea benefit Ugyen Choden ཟེར. We don't have this habit. Actually, that is the most powerful weapon that a human being possess མས་པ་ལགས། But we never use that. So ང་ག་ཅི་སླབ་ནི་དཔའ་ཅིག་སྨོ་ཟེར་བ་ཅིན་རྒྱ་ཀབ་ཅིག་ལས་ཀྱི་ང་ཨུ་རྒྱན་ལུ་མ་བྱིན་རུང་ཨའེ། Let this tea benefit Ugyen ཟེར་སྨོན་ལམ་བཏབ་ནི་གི་ཧེ་བིཊ་ཅིག་བཟོ་གནང་ཟེར་ལགས། ཆུ་ཡང་ཕུད་རྡོག་ཅིག་ལས་ཀྱི་མ་བྱིན་རུང་ཨའེ། ད་ཨ་ནི་འདི་གིས་ཕར་ལུ་ཕན་ཐོགས་བཅུག་ཟེར་ལགས། Now, let's say if it is a driver ལགས། If it is a taxi driver, that taxi driver can pray, "May the passengers in my car be always blessed with happiness when he's taking them." སྨོ་ཤིག་ལགས། ཨ་ནི་བཟུམ་སྦེ་སྨོན་ལམ་འདི་ང་བཅས་ལྷ་ཁང་ནང་འགྱོཝ་ད་རྐྱངམ་ཅིག་སྨོན་ལམ་བཏབ་མས་པ། ཚར་གཅིག་ར་མི་བཏབ་ལགས། དེ་ལས་སྨོན་ལམ་མི་བཏབ་པས། So let's do it ལགས་པས་ལགས། ད་ལྟོ་ང་བཅས་གཉིས་ཀྱི་ལས་རིམ་འདི་གིས་ད་ཅི་I prayed ལགས། I don't know how, but may this show ཧིང་ལས་ར with UC, may this show benefit others in an immense way ལགས། We don't have to worry about how it will benefit others ལགས། That is in the hands of དཀོན་མཆོག་གསུམ། We just have to pray. So to inculcate this habit of praying for others is project སྨོན་ལམ་ལགས། ཏེ་མགྱོགས་པ་ར་འགོ་བཙུགས་ནི་ན། ང་ཁ་ཙ་ཁ་ཉིནམ་ལས་མ་པ་we started very subtle སྦེ, but now aggressive སྦེ་འབད་ནི་ཏེ་ནཱ་བུ་གིས་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན། Sure ལགས། Thank you. ཏེ་ད་སྨོ་ཕྱག་ལཱ་མཛད་ཐངས་དང་གསུང་ཐངས་དང་འབདཝ་ད་ནཱ་གིས་གནམ་མེད་ས་མེད་དགེ་བ་ཡང་སྒྲུབ་པས་ཟེར་གོ་ཡི། ཏེ་ཧེ་མ་འབད་བ་ཅིན་རྟ་མགྲིན་བསོད་ནམས་སླབ་པ་ཅིན་སོ་སོ་ཅིག་ར་ཡོད་པའི་ལོ་རྒྱུས་གོ་ཡི་ང་གིས། ཏེ་ཨ་ནི་ག་དེ་སྦེ་ཅེན་ཇེསི་ག་དེ་སྦེ་འབག་འོང་ཚུགས་སྨོ་ལགས། Within this short period of time ག་དེ་སྦེ་ནཱ་ག་དེ་སྦེ་ཅེནཇ་བྱུང་ཚུགསཔ་ཅིག་ལགས། བི་ཀོས་ཨ་ནི་ཅེནཇ་བྱུང་ནི་འདི་གནམ་མེད་ས་མེད་ལཱ་ཁག་ཡོདཔ་སྨོ་ལགས། ཏེ་ཨ་ནི་འབདཝ་ད་ནཱ་གིས་འདི་ཨ་ནི་ག་དེ་སྦེ་བྱུང་ཚུགས་སྨོ་ཨ་ནི་ཅིག་གསུང་གནང་ཤིག། If we are lucky, I was thinking, we'll live for another, ནཱ་ང་བཅས་གཉིས་འདུག, let's say your team ང་བཅས་10 དེ་ཅིག་ནཱ་འདུག་སྨོ་ལགས། If we are lucky, we'll live for another 50 years ལགས། But 50 to 60 to 70 years from now, none of us would be here ལགས. No matter how rich you will become, how powerful, how successful, we are all victims of impermanence ལགས. But it's not bad. Then evolve འགྱོཝ་མས་པ་ལགས། But so that's why permanent སྦེ་ར་སྡོད་པ་ཅིན་ཏེ་ང་ཁམས་བཙོང་ལགས། ཤི་ནི་མེད། Impermanence ཅིག་ཧ་གོ་སྟེ་སེམས་ཁར་དྲན་དགོ་པས་པ་ལགས། Now I'm trying to put in a meticulous way, in a detailed way, so that ཁོང་ཡང་ཨ་ཙི་ཙི་ནི་མི་ལུ་ཨ་ནི་འབད་ནི་འདི་མི་རྟག་པ་འདི་སེམས་ཁར་དྲན་གནང་ཟེར་ཞུ་ནི་ཨིན་ལགས། ཏེ་ཁམས་བཙོང་ག་ཅི་འབད་ནི་དེ་ལགས། ཁམས་བཙོང་འདི་གིས་འབད་ཏེ་ནཱ་ལས་ཕར་འདི་ཏེ་ང་བཅས་ནཱ་བེངཀ་ནང་ལུ་ལོན་ལེན་དོ་བཟུམ་སྦེ་མི་ཤི་སོ་ཁ་འགྱོཝ་ད་ལུ། ཏེ་ so that's why ཧེ་མ་འདི་ང་གནམ་མེད་ས་མེད་ཁམས་བཙོང་མི་ལགས། ང་ནཱ་གིས་གསུང་དོ་བཟུམ་སྦེ་ཨ་ཙི་ཙི་ང་ར་ཨིན་ངེའི་ལྟག་ལས་ག་ཡང་མེད་ཟེར་མི་ཅིག་གུ་སྡོད་པས། ད་དེ་སྦེ་མེན་ལགས། ག་ཅི་སྨོ་ཟེར་བ་ཅིན་we all have to perish. That why not spread happiness and kindness rather than hate ལགས། That's why ལགས། ལགས་ཏེ་མ་པ་ཏེ་ད་ལྟོ་ནཱ་ཧེ་སྨོ་ལགས་ཕེན་ལེ་ཤ་འདུག། ཏེ་མི་གིས་གནམ་མེད་ས་མེད་དགའ་ཡི། ཏེ་ཨ་ནི་འབདཝ་ད་ནཱ་གི་ཅེན་ཇེསི་མཐོང་སྦེ་ཏེ་ད་ནཱ་བ་ཨཔ་ཀ་མིང་ཡུཐ་འདི་ཚུ་སྨོ་ལགས། ནེགསིཊ་ཇེ་ནེ་རེ་ཤཱན་འདི་ཚུ་ད་ལྟོ་འོང་པའི་སྒང་འདུག་པ། ཏེ་ཨ་ནི་ཚུ་ལས་གནམ་མེད་ས་མེད་ཕན་ཐོགས་འོང་ནི་མས་སྨོ་ཤིག། ཅེན་ཇེསི་འདི་ཚུ་ཨ་ནི་ Hopefully ལགས, yes ལགས, hopefully. ཏེ་ད་ as a public figure, as an artist སྨོ་ལགས, how proud you are? ཨ་ནི་ཅིག་ལགས། པྲའིཌ་ཅིག་འོང་མེན་ན་ལགས། Yes, རང་གིས་ཨ་ནི་འབད་ཨ་ནི་ཅིག་གསུང་གནང་ཅིག། I am very proud of my profession ལགས། Now I am a person who believes in aspiration ར་ལགས། ནང་ན་ལས་ང་ག་ཅི་སྦེ་འབདཝ་སྨོ། That is very important ལགས། མུ་བི་ཅིག་བཟོ་སྟེ་འབད་རུང་ཇ་ཅིག་འཐུང་སྟེ་གིས་འབད་རུང་let's say ཧེལཔ་ཅིག་འབད་དེ་གིས་འབད་རུང་why am I doing it? I always ask myself. So when it comes to acting, so I'm asking, why am I doing this dance alone? And the answer is, oh my God, ཧེ་མ་འབད་བ་ཅིན་ང་བཅས་མི་ཨ་ནི་དགེ་བ་འབད་ནི་གི་དོན་ལས་དགེ་བ་འབད་སའི་ཡུལ་དགོ་པས་ལགས། དཔྱེ་འབད་བ་ཅིན་མི་100་ལུ་ང་བཅས་ཀྱིས་ཆ་རོགས་འབད་ནི་གི་དོན་ལུ་ཧེ་མ་འབད་བ་ཅིན་ང་ད་ཅི་ཞུ་དོ་བཟུམ་སྦེ་ཇ་ཀེཊ་ཅིག་ཨིན་དེ་གིས་སྦེ། We have to go and meet them. Then maybe ད་ཨོམ་དམ་ཅིག་རེ་བྱིན་རུང་ཡང་དགེ་བ་མས། ཧེ་མ་འདི་འཚོལ་འགྱོ་དགོ་པས་ལགས། ལགས། དགེ་བ་འབད་ས། ད་རེས་ནངས་པ་འདི་ད་མི་སྡེ་བརྡ་བརྒྱུད is like you are accessible to millions of people ལགས། 700,000, 600,000. སོ་ཨ་ནི་འབདཝ་ད་ལུ་དགེ་བ་འབད་ནི་གི་གོ་སྐབས་འདི་གནམ་མེད་ས་མེད་འདུག་པ། ང་བཅས་ people like yourself, me, ང་བཅས་ཀྱིས་ཡུཛ་འབད་ནི་གི་གོ་སྐབས་ལེགས་ཤོམ་སྦེ་འདུག་པ་ལགས། So that's why I take it as a pride that we are given this opportunity to accumulate good merits and of course for the beneficial of others. So ཨ་ནི་གོ་སྐབས་ཅིག་འདུག་ལགས། That's why མི་གིས་ཡར་སྦེ་སླབ་རུང་མར་སྦེ་སླབ་རུང་ད་ནི་བསོད་ནམས་ཀྱིས་འདི་ཏེ་ཏེ་ཁོ་གིས་ཕར་ལུ་གནམ་མེད་ས་མེད་ཨ་ནི་སྦེ་ཨོ་པཱན་སྦེ་དམ་པའི་ཆོས་སྐོར་ལས་སླབ་མས། ཁྱད་མེད་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་མ་སླབ་པ་ཅིན་ནམ་སླབ་ནི་ལགས། མིང་ཆུང་ཀུ་ཅིག་ཡོད་པའི་ཕོ་ལོ་ཝར་ཡོད་མི་འདི་ལག་ལེན་ཨ་ནི་བཟུམ་ནང་མ་འཐབ་པ་ཅིན་ག་ཅི་ནང་འཐབ་ནི་ལགས། So that's why ལགས, I'm very happy and proud to be an actor ལགས། ལགས་སོ། ཏེ་ད་ནཱ་གི་པར་སོ་ནཱལ་ལའིཕ་སྐོར་ལས་ཐུང་ཀུ་ཅིག་ཞུ་བ་ཅིན། Yes, yes ལགས, yes. མ་པ་མི་འདི་ཚུ་གིས་མནོཝ་མས། ཏེ་ང་ར་གིས་མནོ་ཡི། ག་ཅི་སླབ་པ་ཅིན་ཏེ་ཧེ་མ་ཧེ་མ་ལས་ར་ནཱ་སྨོ་ཨེཀ་ཊར་སྦེ་འོང་། ཏེ་ནཱ་འཁྲབ་རྩེདཔ་སྨོ་ཡང་འཇའ་རིསམོ་ལེ་ཤ་ར་འདུག། དེ་བཟུམ་སྦེ་བུམོ་ནཱ་ལུ་དགའ་མི་ལེ་ཤ་འོང་། ཏེ་ནཱ་གི་མི་ཁ་ཚུད་པའི་ལེ་ཤ་ཆེ་ཆེ་སྨོ། ཨིན་དེ་འབད་ཟེར་རུང་ཨ་ནི་ཨེཀ་ཊིང་གི་པོརོ་ཕེ་ཤཱན་ནང་ལས་ག་ཅི་སྦེ་ཅུསི་མ་འབད་སྨོ་ལགས། པཱརཊ་ནར་འདི་ཕྱི་ཁ་ལས་གནས་བཅའ་དགོ་མི་འདི། ལགས། ག་ཅི་སྦེ་ཅུསི་མ་འབད་ཨིན་ན་ལགས། Because first of all, I believe in the statement, today is written long before you and I were born, a little bit, but not 100%, maybe 50%. ཚེ་སྔོན་མའི་འཕྲོ་དང་དང་པ་འདི་ཚེ་སྔོན་མའི་འཕྲོ་འདི་གུ་སྦེ་བཞག། གཉིས་པ་ཟེརཝ་ད་ལུ་ང་ར་ད་ལྟོ་གི་ཨམ་སྲུ་འདི་ལགས་སངས་རྒྱས་དབང་མོ། I love her so much. མོ་དང་ང་ཆ་རོགས་ཨ་ནི་གནམ་མེད་ས་མེད་འཆམ་ཏོག་ཏོ་ཨིན་ལགས། ཨམ་སྲུ་རྐྱངམ་ཅིག་མེན་པར། And I have known her since we were in third grade ལགས། So we were 8, 9 years old. So ཆུང་ཀུ་སྒང་ལས་ར་མོ་ང་ལུ་གཞན་ཁར་འགྱོ་ནི་གོ་སྐབས་ར་མིན་འདུག། ཆུང་ཀུ་སྒང་ལས་ར། So ཆུང་ཀུ་སྒང་ལས་ར་I was with her, but of course that ངོ་མ་སྦེ་ཏེ་ད་གཉེན་རྐྱབ་སྟེ་ལོ་དྲུག་བདུན་ཅིག་མ་འགྱོ། But ང་བཅས་ཆུང་ཀུ་སྒང་ལས་གཅིག་ཁར་འོང་ནི་འདི་གིས་ཏེ་ཕར་དང་ཚུར་བལྟ་ནི་གི་ཨ་ནི་ཐད་རི་བ་རི་སྦེ་མོ་ལུ་ད་ཐག་ཏོ་ད་འདི་གིས་ད་གཞན་མི་དང་སྡོད་ནི་གི་མནོ་བསམ་ར་མ་བཏང་མས་ལགས། མ་བཏང་མས། How faithful are you ལགས? I'm very faithful. I'm very faithful. I'm not a perfect guy ལགས། In so many fields, maybe ད་རང་རང་སོ་ད་པར་ཕེཀཊ་ཨིན་ཟེར་བ་ཅིན་འདི་འཛོལ་བ་ར་ཨིན་ལགས། But when it comes to faithfulness, I'm 100% faithful to my wife. ད་གནམ་མེད་ས་མེད་ལེགས་ཤོམ་མས་ལགས། ཏེ་ད་ནཱ་ཨེཀ་ཊར་ཅིག་འབད་འབདཝ་ད་སྨོ། ད་མི་ངོ་ཤེསཔ་ལེ་ཤ་ཡོད། ཏེ་ཕེན་དགའཝ་དང་མ་དགའཝ་ལེ་ཤ་ཆགས་དོ་སྨོ། ད་ཨ་ནི་འབད་འབདཝ་ད་ཏེ་ཏེ་སྐབས་as an actor ཨིན་མེན་ན་ཀི་རི་ཊི་སི་ཛམ་ཨ་ནི་འོངམ་ད་ལུ་ད་བེཌ་ཀོ་མེནཊསི་རེ་འོང་། ཨ་ནི་འབདཝ་ད་རེསི་པོནསི་དང་རི་ཨེཀ་ཤཱན་ཅིག་ག་དེ་ཡོདཔ་སྨོ་ནཱ་གི། དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། མ་པ་ནི་ལན་འདི་ང་ཁ་ཙ་ཁ་ཉིནམ་ཨ་ནི་ཆོ་ནི་ཟུག་ཏ་ཅིག་ཁར་ཡང་ཁོང་བི་བི་ཨེསི་གི་ཨིན་ཊར་བིའུ་ཅིག་འབད་ཡི་ལགས། ལགས། ཨ་ནཱ་ཚར་ཞུ་ཡི། ཏེ་ནཱ་ལུ་ཡང་འདི་ར་ཞུ་གེ་ལགས། བྱི་ཅུང་འདི་ནམ་མཁའ་འཕུརཝ་ད་རྐང་རྗེས་མི་ལུས་པས་ལགས། མི་ལུས་པས་ཏེ་སྨོ་ཤིག་ལགས། མི་ལུས། བྱི་ཅུང་འདི་ནམ་མཁའ་འཕུརཝ་ད་རྐང་རྗེས་མི་ལུས་པས་ལགས། ཨ་ནི་བཟུམ་སྦེ་ཨིན་ལགས། ཕར་ལས་ལེགས་ཤོམ་ཅིག་སླབ་རུང་ཡང་ངེ་གི་སེམས་ཁ་ལུ་རྐང་རྗེས་ལུས་ནི་མེད་གནམ་མེད་ས་མེད་ཅིག་ལགས། ཏེ་ཕར་ལས་བཟོཔ་ཅིག་སླབ་སྟེ་འབད་རུང་ཡང་སེམས་ཁ་ལུ་རྐང་རྗེས་མ་པ་ལས་ལུས་ནི་མེད། ཏེ་རྐང་རྗེས་ར་མ་ལུས་པ་ཅིན་ང་དེ་གིས་སྦེ་སེམས་དགའ་དགོ་པས་མིན་ནུག། སེམས་ཤི་དགོ་པས་མིན་ནུག་པ་ལགས། ད་ཨ་ནི་ས་སི་ཅིག་སྦེ་ཧེ་མ་ལས་ཨ་ནི་གུ་སྦྱང་བ་འབད་འོང་ནི་དེ་གིས་ད་ཨ་ནི་གི་ལྟ་བ་གུ་སྦེ་འགྱོ་ཡི་ལགས། I am not bothered by bad comments. Maybe if the comment is really, really good and if it can build me and if it can evolve me in an optimistic way, I take it ལགས། But རོགས་ལ་ལུ་གིས་དེ་སྦེ་ར་བྲིས་བཞག་བཞགཔ་ཨིན་པ་ཅིན་it's okay. And I again use Project Moelam in that field. When somebody is writing something bad for me, immediately now, like an alarm clock in my mind, I say, "Pray for that person." So it's okay. ག་ར་སངས་རྒྱས་གོ་འཕང་ཐོབ་ཤིག། That's it. ད་མི་གིས་ཧི་པོ་ཀྲིཊ་སྦེ་མཐོང་ནུག། But that's what I practice ལགས། ཏེ་ལེགས་ཤོམ་ཅིག་སླབ་པ་ཅིན་ད་I'm very grateful. And of course སྨོན་ལམ་འདི་ཅོག་ར་གཅིག་ལགས། མ་དགའ་མི་དང་དགའ་མི་འདི་ལུ་ལེགས་ཤོམ་ཅིག་ཅིག་ཟེར་མི་ཅིག་ར་ཨིན། ཨ་ནི་ཅིག་ར་ཨིན། ལགས་སོ། ནཱ་ལས་ཅིག་འདི་ལགས་སྨོ། ད་ཨ་ནི་ང་བཅས་ཀྱི་ད་ལྟོ་གི་ལཱ་འདི་ནང་སྨོ་ལགས། ཨེཀ་ཊར་འབདཝ་ད་ད་རང་སླབ་ད་འཁྲབ་ཅི་མི་འོང་ག་སྨོ། ཡང་ད་ལྟོ་ལེ་ཤ་འོང་དེ་འབདཝ་ད་སྨོ་ལགས། འཁྲབ་ཅི་ཨ་ནི་འབདཝ་ད་ནཱ་ལུ་ཚ་གྱང་ག་དེ་སྦེ་ཡོད་སྨོ་ལགས། ཚ་གྱང་མ་པ་ལས་མེད་ལགས། མ་པ་ལས་མེད། ག་ཅི་སྨོ་ཟེར་བ་ཅིན་ད་ང་ད་ཅི་ཞུ་དོ་བཟུམ་ཨིན་ལགས། ནང་ན་གི་རྡོག་རྡོག་འདི་ར་ཨིན་མས་པ་ལགས། ཕྱི་ཁ་གི་འདི་གིས་འདི་ནང་ན་གི་འདི་ལུ་ག་ནི་འབད་མི་ཚུགས་ལགས། ནང་ན་གི་འདི་ཁམས་ལོག་སྟེ་ཡར་སོང་པ་ཅིན་ཕྱི་ཁ་ག་ར་གིས་ཁྱོད་ལུ་གནོད་ཚུགས་ལགས། ད་ཧེ་མ་ལས་ཨ་ཙི་ཙི་ད་ང་ར་ནང་ན་གི་ལྟ་བ་ཚུ་ད་ཨ་ཙི་ཙི་སྦྱང་བ་འབད་ནི་འདི་གིས་ད་ཨ་ཙི་སྒྲིང་སྒྲིང་ཡར་སོང་པ་ལགས། སྒྲིང་སྒྲིང་ཡར་སོང་འདུག་ཟེར་ད་ང་ར་དྲག་ང་ར་མཁས་ཟེར་ཞུཝ་མེན་ལགས། ངེ་གི་ལྟ་བ་འདི་ར་ང་ར་འབད་མི་ལཱ་ནང་ལུ་འདི་ང་གིས་འབད་ར་འབད་ཚུགས་སྨ་རེ་ཟེར་མི་ཅིག་བརྒྱ་ཆ་ལས་བརྒྱ་ཆ་ཡོད་པ་ལགས། དེ་འབདཝ་ད་ རོགས་འདི་རང་བ་ལྕོགས་ག་ཟེར་བ་ཅིན་མི་ལྕོགས་ལགས། རོགས་ཡང་གནམ་མེད་ས་མེད་ལྕོགས་གྲུབ་ཡོད་ལགས། རོགས་ཕར་ཧོ་མ་གི་ཏེ་གནམ་མེད་ས་མེད་ཁྱད་ཆོས་འདུག། དེ་འབདཝ་ད་རང་གིས་ཏེ་ང་ར་འབད་མི་འདི་གུ་ཏེ་ང་ཐེ་ཚོམ་ཆུང་ཀུ་ཅིག་ར་མེད་སྨ་རེ་ཟེར་མི་ཅིག་རང་ཡིད་ཆེས་འདྲོངས་དགོ་ལགས། ད་ཨ་ནི་འབད་བའི་སྒང་ལས་ཚ་གྱང་མེད། སྡུག་བསྔལ་མེད། འོང་ལགས། ད་རེས་ནངས་པ་གནམ་མེད་ས་མེད་དོ་ཕར་ལས་ཁོང་ར་བཀོད་ཁྱབ་མདོ་ཆེན་དང་སྦྱིན་བདག་ཚུ་གིས་གློག་བརྙན་བཟོ་གེ་ཟེར་ཁོང་བཞི་ལྔ་ཅིག་ར་འོང་ཡི་ལགས། ལགས་སོ། ང་གསུང་དགའ་མ་ཚུགས་ལགས། ང་ཕྲང་སྟེ་ར་ཞུ། ད་གསུང་ལེགས་ཤོམ་མེད་པ་ཅིན་ཁོང་གིས་ཏི་རུ་ང་ར་གིས་མནོ་མི་བྱིན་ཏེ་འབད་རུང་ཡང་ང་བཙལ་མི་ཚུགས་པས་ཟེར་ད་བྱ་ཤིག་ཤིག་སྦེ་སླབ་བཞག་པས་ལགས། ཏེ་ད་ཨ་ནི་གིས་ཏེ་ཐེ་ཚོམ་དང་ཚ་གྱང་ཆུང་ཀུ་ཅིག་མེད་ལགས། ལགས། Once actor means forever སྦེ་འདི་འོང་དེ་སྨོ། ཨིན་པས་མེན་ན་སྨོ་ལགས། ཨེཀ་ཊར་འདི་སྦེ་ཨ་རྟག་ར་ཨེཀ་ཊར་སྦེ་ར་བཞུགས། ད་ཨ་ནི་ཚ་གྱང་སྡུག་བསྔལ་ག་ནི་ཡང་མིན་འདུག་ན། ལེགས་ཤོམ་ཅིག་འོང་ལགས། ནཱ་ལས་ཕར་ད་འབད་འབད་ཤུལ་ད་ཚུན་ཚོད་ལེགས་ཤོམ་ཅིག་འོང་སྟེ་འདུག། ཏེ་ད་མཇུག་ར་ད་ག་ཅི་གསུང་ནི་རེ་མེད་ག། ད་ང་ར་ཁ་ཐུག་ལས་གོ་སྐབས་ཅིག་ལེན་གེ། དང་པ་ཏེ་ཧིང་ལས་ར་ཝིད་ཡུ་སི་སི་ཛན་2་ཏེ་མཇུག་ར་ཏེ་ནཱ་གོ་སྐབས་ཅིག་གནང་ཡི་ང་ལུ། ཏེ་ལཱསཊ་ཨེ་པི་སོཌ་ཨིན་མས། གནམ་མེད་ས་མེད་བཀའ་དྲིན་ཆེ། གཉིས་པ་ཟེརཝ་ད་ལུ་ཁྱོད་ར་ཨམ་སྲུ་བུ་ཚུ་ཅིག་འབད་རུང་ཡང་འབྲུག་ལུང་པ་ལུ་མིང་བཏོན་ཙམ་ཅིག་མེན་པར། You have shined a lot in Nepal and you have received a lot of love in Nepal, and it's very, very impressive ལགས. So on behalf of all the Bhutanese, I would like to express our gratitude Thank you. བཀའ་དྲིན་ཆེ། for female Bhutanese to be crossing boundaries སྨོ་ལགས. And all the Nepali fans for Ugyen, thank you so much for supporting her. Please support Bhutan always ལགས། མཇུག་ར་ཨུ་རྒྱན་ཁྱོད་ར་ག་ཅི་ར་མཛད་དེ་གི་འབད་རུང་ཏེ་གནམ་མེད་ས་མེད་ནང་ཁ་ཁ་སྦེ་ཏེ་ང་དང་གཅིག་ཁར་ཏེ་ཁྱོད་ར་གིས་བརྩོན་ཤུགས་བསྐྱེད་དེ་གི་མཛདཔ་མས་ལགས། So དེ་སྦེ་ར་མཛད་གནང་། And like you said, life is meant to be spreading happiness and kindness. Let us do it together henceforth also. ཏེ་ཐརཌ་སི་ཛན་ནང་ཡང་ང་ར་བཅར་འོང་ནཱ་ཁོ་ནཱ་ལགས་སོ། ཟེར་ད་ཅི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་དེ་ཁོམ་མེད་དེ་འབད་ཞུ་རུང་ཏེ་ངེ་གི་སི་ཛན་2་ནང་བྱོན་གནང་མི་འདི་ལུ་གནམ་མེད་ས་མེད་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི། ལགས། ད་ནཱ་ལུ་ལགཔ་སྟོངམ་མེནམ་ཅིག་སྦེ་གིཕཊ་ཧེམ་པར་ཅིག་ཡོད་ལགས། ཝའི། འབྲུག་ཧར་བཱལ་ཀོ་ཌི་སེབ་དང་ཨ་མ་ཁ་རང་གི་ཁ་ཐུག་ལས་ཨིན་ལགས། Okay. ཨ་མ་ཁ་རང་and འབྲུག་ཀོ་ཌི་སེབ། Thank you. Thank you. ལགས་ལགས། ལགས་སོ་ལགས། ཧིང་ལས་ར་ཝིད་ཡུ་སི་སི་ཛན་2་གི་ལཱསཊ་ཨེ་པི་སོཌ་འདི་ཏེ་ང་བཅས་ཀྱི་འཁྲབ་རྩེདཔ་རྟ་མགྲིན་བསོད་ནམས་དང་གཅིག་ཁར་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ཏེ་ཧིང་ལས་ར་ཝིད་ཡུ་སི་གི་ལས་རིམ་འདི་ནཱ་བུ་གི་ཡུ་ཊུབ་ནང་ལུ་ཨུ་རྒྱན་ཆོས་སྒྲོན་ཡུ་སི་ཟེར་སབ་སི་ཀརའིབ་ལའིཀ་ཨེནཌ་ཤེར་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ཧིང་ལས་ར་ཝིད་ཡུ་སི་སི་ཛན་3་འདི་ཏེ་ད་ནེགསི་ཡར་བཟོ་སྟེ་ཕུལ་འོང་། ཏེ་ནཱ་བུ་གིས་རྒྱབ་སྐྱོར་ཀོན་ཊི་ནིའུ་སྦེ་གནང་འོང་ཟེར་མནོ་བའི་རེ་བ་ཡོད། དེ་མ་ཚད་ངེ་གི་ཧོལ་ཊིམ་ལུ་ག་ཅི་དེ་ཅིག་བཀའ་དྲིན་ཆེ། ཏེ་ནཱ་རྒྱབ་སྐྱོར་གནང་མི་ག་ར་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ།